በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ውዳሴ ማርያም ዘረቡ ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ረቡዕ ኩሉ ሰራዊተ ሰማያት ይብሉ ብጽዕት አንቲ ሰማይ ዳግሚት ዲበ ምድር ወእተ ምስራቅ ማርያም ድንግል ከብካብ ንጹሕ ወመርአ ቅዱስ ነጸረ አብ እምሰማይ ወይረከበ ዘከማኪ ፈነወ ዋህዶ ወተሰብአ እምኔኪ ሰአሊ ለነ ቅድስት